ອົາ ຄລິບນີ້ກໍມາປາກຊົມຄືເກົ່າພີ່ນ້ອງ. ນີ້ບ້ານທ່າເຮືອປາກຊົມ ບ້ານຄົກໄພ ຕຳບົນປາກຊົມ ອຳເພີປາກຊົມ ຈັງຫວັດເລີຍ. ມື້ນີ້ຈະໄດ້ມາເບິ່ງ ເຂົາເຈົ້າຈະເປີດດ່ານ ແລ້ວກະລອຍກະທົງຢູ່ອຳເພີປາກຊົມພີ່ນ້ອງ. ອັນນີ້ແມ່ນລານຈອດລົດອຳເພີປາກຊົມ. ນີ້ເປັນລານຈອດລົດ. ນີ້ລະມື້ອື່ນ ເອົາມື້ອື່ນຫຼືມື້ໃດ? ມື້ອື່ນນີ້ຕິເນາະ. ອັນນີ້ແມ່ນເຂົາປະດັບປະດາ ອັນນີ້ແມ່ນ ໂຕພຸ້ນແມ່ນຝັ່ງລາວເຮົາ ຝັ່ງລາວ. ອັນນີ້ປະດັບປະດາຄັບ ເປີດດ່ານປາກຊົມ ເປີດດ່ານ ຈະຂ້າມໄປເບິ່ງກ່ອນ ຈັກອີເປີດດ່ານສາກົນ ຫຼືອີເປີດອັນຫຍັງເກາະ ລອຍກະທົງຊື່ໆກໍບໍ່ຮູ້ເນາະ. ໃຫ້ເຂົາເຈົ້າໄປຖາມເບິ່ງກ່ອນ. ຈະເປີດດ່ານພ້ອມ ກໍຈະມີການແຂ່ງເຮືອ ແຂ່ງເຮືອແຂ່ງແພ. ອັນນີ້ຈະແມ່ນ ໂອ້ ເພິ່ນຈະເປີດດ່ານເປັນທາງການແລ້ວພີ່ນ້ອງ. ຈະເປີດດ່ານລະຫວ່າງອຳເພີປາກຊົມກັບບ້ານຫຍັງຝັ່ງລາວ ເປັນທາງການ ເປັນດ່ານໃຫຍ່ ເປັນດ່ານສາກົນ. ບ້ານລາວແມ່ນຈະເປັນບ້ານວັງພີ່ນ້ອງ ຈະເປີດດ່ານສາກົນ ຈ້ຳພາສະປອດໄດ້ແລ້ວເດີພີ່ນ້ອງ. ມາຂ້າມນີ້ບັດນີ້ນະ ແຕ່ກ່ອນແຕ່ກີ້ເຮັດບໍ່ໄດ້ ອັນນີ້ເພິ່ນຈະເປີດເປັນທາງການແລ້ວ. ອັນນີ້ແມ່ນເຮືອເອົາ ຈະເອົາໄກ່ຂ້າມໄປພຸ້ນ ເຮືອບັກຈະເອົາໄກ່ຂ້າມໄປພຸ້ນນີ້. ແມ່ນເອົາໄກ່ຂ້າມໄປພຸ້ນ ແລ້ວຂ້າມມາພີ້ເທົ່ານັ້ນນະ. ນີ້ແມ່ນເຮືອບັກໃຫຍ່ ເອົາໄກ່ຂ້າມມາ. ນີ້ ອື່ນປຶບ ທາງການມື້ອື່ນປຶບ ຈ້ຳພາສະປອດໄດ້ ບັດຂາວໄດ້ພີ່ນ້ອງ ລາວໄທຂ້າມພາສະປອດນີ້ໄດ້. ເຮົາມາເບິ່ງກັນ ມື້ອື່ນຈະມີການແຂ່ງເຮືອແຂ່ງແພ ແຂ່ງເຮືອແຂ່ງແພລະຫວ່າງລາວໄທ. ນີ້ໃຊ່ໄໝ ໄກ່ມາ ອັນນີ້ໄກ່ມາແຕ່ລາວ. ໄກ່ລາດເນາະ ບໍ່ແມ່ນໄກ່ພັນເນາະ. ໂອ້ ໄກ່ມາແຕ່ລາວພີ່ນ້ອງ. ພຸ້ນຈະແມ່ນບ້ານວັງ. ນີ້ແມ່ນແມ່ຄ້າລາວເອົາໄກ່ມາສົ່ງ. ເປີດດ່ານພົມແດນປາກຊົມ ບ້ານວັງ. ຮະ ເອົາໄປ ເອົາໄປ ເອົາມາໄປ. ອີໄປກົນອັນເຫຍື່ອໄປໃສ່ກົບພີ່ນ້ອງ. ມື້ແລງອີໄປໃສ່ກົບລອງເບິ່ງ. ເອົາຈົກມາໄປ. ຮະ ນີ້ບໍ່ມີນີ້. ມີກໍເອົານີ້ກໍແລ້ວຫວາ ມັນຍາກແລ້ວເຮືອ. ນີ້ນະ ເອົາຂຸດຫຼຸມນະຫວາ. ເອົາ ນັ້ນງານນະ ໄປ ນັ່ງ ບ່ອນມີເຈົ້າມີນາຍເດ້ ເວົ້າເບື່ອ. ພຸ້ນກໍເປັນບ້ານໄທພີ່ນ້ອງ ອັນນີ້ໂຕນີ້ແມ່ນບ້ານນ້ຳຮີ້. ນ້ຳເຂດນີ້ກວ້າງ ຢູ່ຂ້າງລ່າງພຸ້ນ ເຂດນີ້ກວ້າງຂະໜາດ ນ້ຳເຂດນີ້ນະ. ໂອ້ ສະບາຍແລ້ວພີ່ນ້ອງເອີຍ ໄດ້ຈ້ຳພາສະປອດຂ້າມໄປຂ້າມມາ ຈະໄປວຽງຈັນກໍຂ້າມນີ້ ລູກວຽງຈັນຈະມາເມືອງເລີຍກໍຂ້າມນີ້ ຈ້ຳພາສະປອດໄດ້ແລ້ວ ສະດວກສະບາຍ ບໍ່ໄດ້ຍາກແລ້ວ. ເບິ່ງເພິ່ນປະດັບປະດາ ເບິ່ງທາງດ່ານເພິ່ນປະດັບປະດາເດ້ພີ່ນ້ອງ. ນີ້ເປັນດ່ານທາງໄທ ເພິ່ນປະດັບປະດາ ແຕ່ງພິທີຈະເປີດດ່ານ. ເຮົາໄປເບິ່ງ ໄປເບິ່ງເລາະເບິ່ງແຄມນ້ຳເບິ່ງດ່ານນຳກັນ. ເບິ່ງກ່ອນ ເບິ່ງນ້ຳກ່ອນ. ນີ້ ໄປເອົາມາໄປ ມາກົນເນຍ ກົນນີ້ກໍແລ້ວນະ. ມີບໍ່ ມີບ່ອນກົນບໍ່? ເບິ່ງດູ ນັ້ນໆ ເນຍ ໄປເອົາໄປ. ຫຍັບເອົາໄປ. ຄົນເຫຍື່ອກໍຍາກແທ້ວ່າ. ແມ່ນບໍ່ນີ້? ແມ່ນບໍ່? ແມ່ນບໍ່? ແມ່ນແທ້ ແມ່ນຄວາຍຂີ້ກະເດືອນບໍ່? ເບິ່ງ ແມ່ນ ເອົາໄປ ມາຈົກເອົາໄປ. ເນີ້ຍ ຄົນນີ້ ປຶດດຽວຮອດເນີ້ຍ ແປັບດຽວຮອດເນີ້ຍ. ຈະກົນເອົາເຫຍື່ອໄປ ອັນໄດ້ມາແລ້ວພີ່ນ້ອງ ຈະກົນເອົາເຫຍື່ອໄປໃສ່ເບັດກົບລອງເບິ່ງ ວ່າພີ່ນ້ອງເພິ່ນຢາກກິນກົບ ພີ່ນ້ອງໃສ່ກົບລອງເບິ່ງ ຖືກບໍ່? ຜ້າພຸ້ນຈະແມ່ນຜ້າລາວ ນີ້ຝັ່ງລາວ. ນີ້ສຽງລົດລາວຢູ່ພີ່ນ້ອງ ໂວດ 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 ໂວດຢູ່. ກົນອັນເນີ້ຍຂີ້ເດືອນນະ ເນີ້ຍ ຈັກສອງສາມບັກກໍໄດ້ດອກ ຂີ້ແຕ່ຫຼາຍບໍ່ຫຼາຍ. ໄປໃສ່ເບັດກັນມື້ແລງ ໃສ່ເບັດກົບ ອີກຖືກບໍ່? ໂອ້ ນ້ຳນີ້ກວ້າງແທ້ກວ້າງວ່າເວີຍ ຕາຢ້ານແທ້ວ່າ. ມັນເປັນຫຼາຍຄອນ ມັນເປັນຫຼາຍດອນ ຫັ້ນດອນໜຶ່ງ ພຸ້ນດອນໜຶ່ງ ເປັນສາມດອນ ສີ່ດອນ. ເປັນດອນ ດອນໜຶ່ງແມ່ນນັ້ນເນາະ. ອັນນີ້ຄືອັນບ້ານໂຄກໄພພີ່ນ້ອງ ບ້ານໂຄກໄພ ອຳເພີປາກຊົມ ຕຳບົນປາກຊົມ ອຳເພີປາກຊົມ ຈັງຫວັດເລີຍ. ອັນນີ້ທີ່ມັນດ່ານ ທີ່ເປີດມື້ອື່ນ ເປີດດ່ານສາກົນໃຫຍ່ ຂ້າມໄດ້ມາໄດ້ ລົດຂ້າມໄດ້ ໄດ້ຫາກັນສະບາຍ ຈ້ຳພາສະປອດໄດ້. ຂ້າມນີ້ສະບາຍແລ້ວ. ພຸ້ນກໍເປັນບ້ານວັງ ມີທາງຜ່ານໄປວຽງຈັນກໍໄປຫັ້ນ ຂ້າມບ້ານວັງພຸ້ນ ແດງໆຢູ່ພຸ້ນ ຂ້າມຜ່ານລ່ອງໄປໃຕ້ພຸ້ນ ຂຶ້ນໄປພຸ້ນແມ່ນໄປໄຊຍະບູລີ. ນີ້ເຂົາແຕ່ງພິທີແຕ່ງ ເຂົາແຕ່ງສະຖານທີ່ ຈັດສະຖານທີ່ແລ້ວ. ນີ້ເຂົາກໍ ນີ້ເຂົາກໍແຕ່ງແລ້ວນີ້ ແຕ່ງປະດັບປະດາ. ມື້ອື່ນນີ້ເປັນພິທີແຂ່ງເຮືອໄທລາວ. ມີໂອກາດລຸງແຊມຈະພາພີ່ນ້ອງມາເບິ່ງເຂົາເຈົ້າແຂ່ງເຮືອໄທລາວເນາະພີ່ນ້ອງ. ນີ້ລົດເຂົາແຕ່ງ ອັນນີ້ມັນບ້ານໂຄກໄພ ຕິດກັບບ້ານວັງຝັ່ງລາວ. ນີ້ແຕ່ກີ້ຈະເປັນກົກໄມ້ຮົ່ມ ນີ້ເຂົາຕັດອອກເບິດແລ້ວ ເປັນຕໍໄມ້ລ້າໆຊື່ໆ. ແຕ່ກີ້ຮົ່ມດີພໍດີ ຕັດອອກແລ້ວ. ຕໍ່ໄດ້ຈ້າ ຂ້າມໄດ້ສະດວກເລີຍ. ເອົາ ຄລິບນີ້ກໍຈົບຄລິບເທົ່ານີ້ກ່ອນເນາະພີ່ນ້ອງເນາະ. ພົບກັນຄລິບໃໝ່ ຄລິບນີ້ສະບາຍດີ. ມື້ອື່ນພົບກັນໃໝ່ ແຂ່ງເຮືອໄທລາວ.